पानी खींची जा सेव लगा नहीं जो ଗୋଟେ ଛୋଟ ବାଲ୍ଟି ନେଇ ଯାଅ ପାଣି ଖୀଞ୍ଚି ଆମ୍ବ ଡାଳ ପାଣି ପାଣି ଖୀଞ୍ଚି ଆସ ଗାଡି ए कोसा कथा मारे सब मारी देनी हिरो तू चौड़ा देखा कैमरा से हां मैं सारी गनी रवि सारा तो यानी बुली करवे यानी बुली कर मोबाइल ले लगे नदी आन दवा काढ कांदूर हाँ सेटा आशीर्वाद रे सेटा होची आशीर्वाद ଗନ୍ଧଉଛି ଛି हां सेही तो मंगला दिया चलो आगे धीरे धीरे भाई इतनी बार हम दिलाओ नहीं बाती क्या बाती क्या नहीं फोटो बाती क्या ए बड़ा बाण लगे छड़ देनी ये पप्पू नहीं करती दाना तो कुछ जो मुंह आंगुल सार में तो से कुछ समस्या ସେଠି ଖବର ଗୋଟେ ଭିଡିଓ ଛୁଣା ଭିଡିଓ ଛୁଣା ହୁଅନ୍ତା ବାଧି ପଡୁଛି किसी जाने ना ପକା ଧାପଡେ ପକେଇ ଦେଲା ଗୁଣା ହେଡିଓ ଆବର ଦିଅ ନାଇ ହେଡିଓ है नहीं बिलानी गंगे बाबा है वो ना वो में भी अच्छा किधर जाओ एक बाय दिए चारटा स्त्री ଅଛି मतलब 50 हो जाता है हां नाच करते तो कोटा टम्पो
ମାଇକ୍ରୋଫୋନ ଥିଲା ଜ୍ୟାକ୍ ସିଷ୍ଟମ नारायण नमस्कृत्य सर्वकर्माणि वन्दे हम हीनकर्मा तव कृतकर्म प्रदीपित विघ्नेश्वराय बेल बोल फूल खसी नमस्ते अखंड दीपाय संतुष्टा वरदा भव गुरुभ्यो नमः राम गुरुभ्यो नमः गुरुभ्यो नमः विद्या गुरुभ्यो नमः विद्या गुरुभ्यो नमः ए शंकर ने भाई मावायामि गायामि समर्पयामि नमः आश्रमो वचनति भोजने समर्पयामि मदे फूल मोरटा ओम अनाथ श्री जगन्नाथ मधुर डाकी दे कौन सही डाकी दो लास्ट ओवर नड़िया फटिया जागा आंदे ना फटे ନଡ଼ିଆ ଗୋଟେ ଫଟାକୁ ଭଲ जड़िए जा रहा तो काल जा रहा जहां गाड़ी जा कर करो
टाली टुकु टुकु जो दिन हेलुड़ी तू टाली टुकु टुकु मोर तो राती सारा बार लागी मोर राती सारा बार लागी जो दिन हेलुड़ी टुकु सारा बाला ही सारा बाला ही
ମା ଆଜ୍ଞା ଭଲ ବେପାର କରୁଛ ନନା ଗୁଡ ଗୁଡ ଦା ଅଛି ଦା ଅଛି ହେଲୋ ଆଥରକ ଯଦି କାଳେ ଦଳ ତିନି ଦିନ ଯଦି ତ ନ ରହିବୁ କାଳେ ଦଳ ପକେଇ ସାରିଲା ପରେ ହାଁ ଆଥର କାଳେ ଦଳ କାଇଁ ମାନ ନାଗ ଉପରେ ଠିଆ ହେଇଥିବ ବାସ୍ ହଁ କାଳି ଦଳ ଏ କପିଲ ନା ମଜୁରିଆ ଲୋକ ଆସ ଆଗକୁ ହଁ ଚନ୍ଦନ ମଜୁରିଆ ଲୋକ ଆସ ରାଗି ପଳେଇଲେ କଣ ହବ ର ତମ ନିଜ ନିଜ ଭିତରେ ତମେ ରାଗି ରୁଗି ଛୋଡି ହବ ଏଥିରେ କଣ କିଏ କଣ କହିବ କାଇଁ ଫାଲତୁ କଥା ନା ନା ତାଙ୍କ ଭିତରେ ଗଣପତି ବାବା ବୁବୁ ଗଳା ମେଢରେ ମେଢ ବାଣ୍ଡ ଭାଙ୍ଗି ଚାଲ ଉଲା କିଛି ନ ହଉ ଠାକୁର ଉଲ ଗଣପତି ବାପା ମୋରିଆ ଗଣପତି ବାପା ଭାଇ ବହୁତ ଓଜନ ଅଛି କାମ କର ଆରେ ଭାଇ ବହୁତ ବଡ ଜିନିଷଟା ଭାଇ ମାନେ ବୁଝିବା ଦରକାର ମୁଁ ସେପଟେ ରହିଛି ମୁଁ କେମିତି ଆସିବି ଆମେ ଦି ଜଣ କରୁଛୁ ଆମେ ମୁନା ଏଇ ଜଲ୍ଦି ପାଣି ବିସର୍ଜନ କର ବାଳ କଥା ଚାଲ ଉଠା ପାଣି ଦେବେ ବା କହୁଛନ୍ତି ଏତେ ବଡ ଜିନିଷଟାକୁ ଠିକ ଅଛି ଭାଇ ଭଲି ପ୍ରାର୍ଥନା କର ମୁଣ୍ଡା ମାରି ମୋ ମାକୁ ଦିଅଲି ଏଇଟା ହେଟା ନେବେ ଏଇଟା ନେଇ ମୋ ମାକୁ ଦିଅ ମୋବାଇଲଟା ଭଲି ରଖ ଏଠି ମୋବାଇଲ ଭାଇ ଇଚ୍ଛା କରୁନି ଆହୁରି ଚାଲ ଗଣପତି ବାପା ଗଣପତି ବାପା ନା ନା ଗଣପତି ବାପା ଗଣପତି ବାପା ଅଗଲା ବରସ୍ତୁ ଏଟେ ଗୋଟେ ଜିନିଷଟାକୁ ତମେ ଏତେ ଆୟତକୁ ଆଣିବ ଏମିତି ତମେ କେପାସିଟି ବାଲା ଏ ଫିଙ୍ଗି ଯାଇ ତା ଆଙ୍ଗୁଳି ଧରେ ଚନ୍ଦନ ଚନ୍ଦନ ତା ଆଙ୍ଗୁଳି ଫିଙ୍ଗି ଦେବି ଏ ମୁନା ଉଠାବେ उड़े ये भाई साइड में हां हां यार गोड़ में दी थी मुझे साइड